केमिति साप को आगे पाइप रे पूरे पानी पूरे दिली पानी पूरला भितर टांकी भितर आवाज कले पाइप भितर गले टांकी भितर को कि टांकी आगे से कोई परिबे आवाज कले आवाज कर सारा परे ढापण कर देखला लोक साप दे अनुमानिक को भाबी गोटे गोटे ढापण गोटे बड़ साप गोटे त फणा खोलिला तो फणा खोल देला तापर देखला लोक वाला आ तमे कोन खेंचा खेंची करथिले कि पाइप रे खंडिया टिके हेची ता पेटे रे ना ना खेंचा खेंची के बहुत पुराना दीटा साप बहुत 20 वर्ष ऊर्ध्व साप रेस्क्यू होला खुशी ना मार दबा चाहतिला ना ना मारिया पई काई चाहिबा माला वाला जिंस छी छाड़ देला भल लागिला हमको ना भगवान ने साप त मारिबा जाओ आपण जणे थिवा तो साप थिले सेठी धन्यवाद आपण पट्टामुंडेरू शंकर सेनार 3 जण टीम आसुचंती से भी निजे आसुचंती साप को धरी के नेबे आउ केउ फांका स्थान देखि छाड़ी देबे आउ एबे देखाला उठा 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 तो फटो उठा साई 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 देखि पूरा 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 का अवस्था अछि पानी पहिले फटाइला हेई बा बड़ा है ना कमला दीटा ए खाला एबा दीटा मुसा सुनो ए ढाम आवाज आइला मुसिल माइले गांडी लोन करता भाई भीतर पइदिले हां पानी आइला पाइप रे टाकी के आइला गर्जन होला पाइप रे खाली रखिछ हां हां ना भाव काय उठौत रतो जान न खाइ अबे पासी होगी ता देखो साप धरा सब पिला बस जो मैंने बस सब 100 टका देवे से उठा उठा पका पका जोटा पका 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 मरी ना बढ़िया मरिया दरकार हाथ पाई अबे उठ ए कोइ जो उठना चाहिए अरे सिमित ले हम टी ए सुनो टिके उठेबु ना गोडरे पड़े कावला कावला गाला पीछे देखो ना ओल्टा आउडियो बाली कर हां नहीं तो जाग धर कोन जाके ले के धरी की तुम देखे अरे बा उठ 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 अब गाड़ी भाड़ी ए खसिला खसिला राजा ये संक्रांत पड़ी गया हम दुनिया
ଆଇଏ ରହିବନି ତା ସାଙ୍ଗରେ ଆରେ ଆମେ କଣ ତାକୁ ରଖିବୁ ତମେ ଟିକେ ବୁଝ ଆମେ ସେବକ ହଁ ଆମେ ଆସିବୁ ଭାଇ ଦେଖି ଟିକେ ଛାଡ଼ିଦେ ପଳେଇ ଚାଲ ଆହୁରି ଗାଡ଼ି ପାଳରେ ଲୋକ କାରବାର କରୁଛନ୍ତି ବଡ଼ ସାପ ସିଏ ତାଙ୍କର ରହିଯିବେ ବଡ଼ ସାପ କ'ଣ ଆଉନାହାନ୍ତି ଯାଉ ଲୋକ ଇଟା ବାଲା କାରବାର ଆଉ ଟିକେ ଆଗକୁ ଯାଉଛନ୍ତି ଆପଣ ପଟାମୁଣ୍ଡି ଯିବେ ନା ଆଉ ଟିକେ ଆଗକୁ ଚାଲିଲେ ଛାଡ଼ିଦେବେ ଏଠି ଲୋକ ଛାଡ଼ିଦେବେ ଆସନ୍ତୁ ସେଠି କାହିଁ ଛାଡ଼ିବେ ଆଉ ଟିକେ ଆଗକୁ ଆସନ୍ତୁ ଆସ ଆସ ଆଉ ଟିକେ ଆଗରେ ଆସ ଛାଡ଼ିଦେବା ଆଉ କାହିଁକି ଉପର ଗୋଟେ ଚାଲ ଭାଇ ଏ ପୋଲ ଅଛି ଉପରୁ ଚାଲ ଉପରକୁ ପଳେଇ ଚାଲ ଆମେ ବା 2 ବର୍ଷ ହେଲାଣି ଆମ ସେ ପୂଜା କମିଟି ଥିଲା ଇଟା ତଳେ 2 ବର୍ଷ ହେଲାଣି ଆଗରୁ ଗୋଟେ ଭିଡ଼ିଓ ମୁଁ ରଖିଛି ତାର ଶୀଘ୍ର ଶୀଘ୍ର ସାପକୁ ଆମେ ଛାଡ଼ିଦେବୁ ବର୍ତ୍ତମାନ 2 କିଲୋମିଟର ଦୂରରୁ ପଳେଇ ଆସିଛୁ ଇନ୍ଦୁପୁର ଦେଖା ସାପ କ'ଣ ଏଇଟା ସାପ ଧରା ହେଇଥିଲା ଛାଡ଼ିଦେବା ଏ ଭାଇ କାଟି ଛାଡ଼ିବ ବୁଝିଲ ବାବା କାଟି ଛାଡ଼ିବ ନା ସେ ବାଡ଼େଇ ହେଇଯିବ ବୁଝିଲ ପଡ଼ିକିନା ନା ଆମ ହଁ ବାଡ଼ିରେ ଯେଉଁ ଘଷି ଯାଇକି ମୋତେ ଲାଗୁଛି 2-3 ଦିନ ହେଲାଣି ପାଣି ଭିତରେ ନଜର ନାହିଁ ହେଲା ହଁ ଟିକେ ଖାଲି ଆମେ ଛୁଇଁଦେବୁ ତାକୁ ଛାଡ଼ିଦେବ ଏଇ ଛାଡ଼ିବ ଶଙ୍କର ସେନା ସାପଟିକୁ ଉଦ୍ଧାର କରିଥିବାରୁ ଆମେ ତାଙ୍କୁ ଧନ୍ୟବାଦ ଜଣାଉଛୁ କଳିଙ୍ଗ ସେବା ତରଫରୁ ତାଙ୍କୁ ବହୁତ ବହୁତ ଧନ୍ୟବାଦ ନାଇଁ ଲୋକ ସେବା ତ ପାଉଛନ୍ତି ଆଉ କ'ଣ ନାଇଁ କ'ଣ ବାବା ଆଉ ଲୋକ ସେବା ପାଉଛନ୍ତି ଏତିକି ଦରକାର ଆଉ କ'ଣ ଆମ ନମ୍ବର ରହିଲା ମୁଁ ଫୋନ କରିଥିଲି ଆପଣଙ୍କୁ ଆପଣ ଉଠେଇଲେନି ମୁଁ ଗାଡ଼ିରେ ଆସୁଥିଲି ଆଉ ହଁ ସେ ଦିଦି ନମ୍ବର ଦେଇଥିଲେ ବହୁତ ଦାୟିତ୍ୱ ଆମର ଦେଖିବେ ସେ ଜାଗା ଦୁନିଆରେ ସବୁ ପଶୁ ପକ୍ଷୀ ମାନଙ୍କୁ ରେସ୍କ୍ୟୁ କରୁଛନ୍ତି ମଣିଷ ପାଖରୁ ଯିଏ ଅସୁବିଧାରେ ପଡ଼ିଲେ ଆମ କାନରେ ଯଦି ପଡ଼ିଲା ଶଙ୍କର ସେନା ତା ପାଖରେ ଠିଆ ହେବ ଆମର ମୀରା ଗୋସେବା ପ୍ଲସ୍ ଶଙ୍କର ସେନା ବୋଲି ସେ ପଛରେ ତାଙ୍କ ଆଡ଼ ଅଛି ସେ ଆମର ଗ୍ରୁପ ଆଜ୍ଞା ଆମ କିଛି ସୁବିଧା ଅସୁବିଧା ହେଲେ ଆପଣଙ୍କୁ କଣ୍ଟାକ୍ଟ କରିବୁ ଆସିବେ ଆପଣ ଯାଇ ବୁଲି ଆସିବ ସେ ଯେଉଁ ଦରବାର ହେଇଛି ବୁଲି ଆସିବ କେତେ ଆକ୍ସିଡେଣ୍ଟ ଆଫେକ୍ଟେଡ୍ ସବୁ ଜୀବଜନ୍ତୁ ସେଠି ସେବା ପାଉଛନ୍ତି କ'ଣ ସେଠି ହେଉଛି ଯାଇ ଥରେ ବୁଲି ଆସି ଦେଖି ଆସିଲେ ତ ଜାଣିପାରିବେ ତାହେଲେ ବିନ୍ ମାଗଣାରେ ନାଇଁ ଆମେ ନିଶ୍ଚିନ୍ତ ଆସିବୁ ଦେଖିବ ଆଜ୍ଞା ଲାଇକ୍ ଆଉ ସବସ୍କ୍ରାଇବ୍ କରିବାକୁ ଭୁଲିବେନି